ሰኒ ወዐላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ፣ እግል ዮም 4 ኦክቶበር ሰነት 2023 ዱሉይ ለሀለ አክባር ከክመ ልሙድ ርእስ አክባር። ሓክም አቅሊም ዐንሰበ ዲብ ምዴርያት ሐልሐል ወአስማጥ ዝያረት ሽቅል ወዳ። እድንያይት አምዕል ሰብ ዕምር ጥዉል ዲብ መዲነት ግንዳዕ ትዘከረት። ቅስም ስያሐት ግብለት በሐር ቀያሕ እግል ሸቃለ ዲብ አካናት ታሪክ ዝያረት ነዘመ። ፈረንሳ እግል አርሜንያ ዲብ መጃል ድፋዕ ክምሰል ትሰድያ አትአመረት። ቱርክያ ምስል ሕዝብ ሸቃለ ኩርድስታን ለአተመቶም አንፋር ተአስር። ኢራን መቅደረት ዐስከርየተ ዲብ ጥያራት ዐይን ዐስከርየት ተርኤ። ምን አርእስ አክባር ዲብ ተፋሲሉ። ሓክም አቅሊም ዐንሰበ ሰፊር ዐብደለ ሙሰ እብ ቃእድ ቅያደት ዴሽ ሸዕብ ኤረትርያ ብርጋደር ጀነራል ተክለ ልብሱ ወብዕዳም መስኡሊን እንዴ ተለው፣ ዲብ ዮም 2 ወ3 ኦክቶበር ዲብ ምዴርያት ሐልሐል ወአስማጥ ለትሸቄ ለሀላ በራምጅ ዐማር ጋንሐ። እት ምዴርየት አስማጥ፣ መሕገዝ ማይ ሲቶ አዳም ወንዋይ እዳረት ደዋይሕ ሮታ እግል ለአርሄ ወሐርስ ረይ እግል ለአንብት ልትሸቄ ለሀለ ከዛን ክምሰል ገንሐ፣ ምስል መስኡሊን እዳራት ደዋይሕ ወዐበይ ዐድ ዲብ አሀምየት ካረሮት ሐስያት ወሕፍዘት ማይ ወትርበት ዲበ ሀድገው ዲብ ወክድ ለወራታት እበ ትወቀለት እግል ለአተላሌ ትፋነዮም። እት ምዴርየት ሐልሐልመ ሰፊር ዐብደለ ሙሰ ወምስሉ ለጌሰት መጅሙዐት ዲብ እዳረት ደዋይሕ ቀርጸት ለሀለ መአሰሳት ተዕሊም ወዓፍየት ጋንሐው። ሰፊር ዐብደለ ሙሰ ናይ ካልአይት ደረጀት ከደማት ለተህይብ እብ መዓያ ወሱክ አፍሱል ልትሸቄ እተ ለሀለ መድረሰት ቀርጸት ዲበ ለገንሐ ዲብ ወቅት ህዬ፣ መጅተማዕ ለነስአዩ መባደራት እንዴ ሐመደ፣ አጀኒቶም ዲብ ለትወቀለት ደረጀት እግል ለአብጽሖ እግል ልታብዕዎም ወለአትናዩቶም ፋነ። ሄለል ኦክቶበር እድንያይት አምዕል ሰብ ዕምር ጥዉል ዲብ ዐለም እግል 32ይት ኢነታ ዲብ ዐድነ ህዬ እግል 28ይት ዶላ ትዘከረት። ተፋሲል እሊ ከበር ምን ዓሽ ዐስማን ዳር ልተላሌ። ሰብ ዕምር ጥዉል አሳስ ዓዳትና ወታሪክናቶም እበ ትብል ስቅራት እብ ደረጀት ወጠን ዲብ ግንዳዕ እተ ገብአ በርናምጅ፣ ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ፣ መስኡሊን አቅሳም አቅሊም ወምዴርያት፣ መስኡሊን አፍርዓት መሓብር ወብዝሓም ሰብ ዕምር ጥዉል ሓድራም ዐለው። ምዲር ምዴርየት ግንዳዕ አሰይድ ዑመር የሐያ ዲብ አስመዐ ከሊመት፣ ሸዐብ ኤረትርያ ለልትሌለ እቡ ሰዋልፍ ዲብ አጅያል ሐዲስ እግል ልስባቅ ዶር ሰብ ዕምር ጥዉል ዐቢ ክምሰልቱ እንዴ ሐበራ፣ ናይ መርዒቶም መስኡልየት ናይ ኩሉ መዋጥን ክምሰልቱ አፍሀማ። ሸዐብ ኤረትርያ እብ ስልስለት አጅያል ለአቄማ ወመትመዳድ ለቡ ናይ ዓይላት ሸክል ለአሳሱ፣ ክምሰል ሸዐብ ወደውለት ህዬ ሰዋልፉ፣ ታሪኩ ወቅየሙ እንዴ ሐፍዘ ለነብር ቱ ለቤላ ሙዲር ቅስም መንገፎ እጅትማዕየት አሰይድ ምሕረትአብ ፍስሃዬ፣ ሰብ ዕምር ጥዉል ምስል ለሐልፋ ዶሮም ለልትመጣወር መርዒት እግል ልርከቦ፣ ምጅተማዕና እብ እምነት ወመስኡልየት ሰበት ከድም ዐባይ፣ ውላዶም፣ አቃርቦም፣ ውላድ ዐዶም፣ አግዋሮም ወመዓያ ዲብ ረፍዕዎም ለልትሐመድ መርዒት ረክቦ ክምሰል ህለው ወክም ረክቦ ገብኦ ክም ህለው አብርሃ። ወኪል ሳንዱቅ ሸዐብ መነዘመት መጅልስ ቅራን፣ UNFPA፣ እት ኤረትርያ ሚስተር ኬይታ ኦሃሺ፣ መአሰሳቶም ዲብ ኤረትርያ ምስል ውዛረት ዓፍየት ወውዛረት ዐመል ወመንገፎ እጅትማዕየት፣ ውዛረት ማልየት ወዐማር ወጠን፣ እተ ክምሰልሁመ መክተብ ስታትስቲክስ እብ ፍንቲት ህዬ፣ ዲብ ቀድየት አንሳት፣ ዓፍየት እም ወጅና ወሰብ ዕምር ጥዉል ክምሰል ሸቂ ሐበራ። ለበርናምጅ እብ ወራት ፈን ጋምል ዐላ። ሐምደኪ ዓሽ ዑስማን። ቅስም ስያሐት አቅሊም ግብለት በሐር ቀያሕ እብ መናሰበት እድንያይት አምዕል ስያሐት ዲብ ዮም 27 ሰብተምበር 120 ሸቃላይ ናይ ለትፈናተያ መአሰሳት ሕኩመት ለሻረከው እተ ዝያረት ሽቅል ዲብ አካናት ታሪክ ነዘመ። ለዲብ ምዴርየት ግብለት ዳንካልያ እዳረት ደዋይር ሐይታ ለገብአት ዝያረት፣ ታሪክ ወአህምየት ስያሐት ለቡ አካናት ናይ መትዛያር ወራት፣ ክፋል ናይላ ስያሐት ቀበት ዐድ እግል ትጠወር ለገብእ ወቀይ ክምሰልቱ ተሐበረ። እተ ቅስም መስኡል ፈሬዕ ሩክሰት ሽቅል ወመራቀበት አሰይድ ግርማይ መስፍን ዲበ ለአስመዐ ከሊመት፣ ስያሐት ቀበት ዐድ መዋጥኒን ዐዶም እብ ዓመት፣ ድዋራቶም ህዬ እብ ፍንቱይ እግል ለአምሮ እብ ጀሀት ሐቴ፣ አርዛቃ ወግርመታ ለዘቱ እግል ለአዳውረ ህዬ እብ ጀሀት ብዕደት ለአሰደ ክምሰልቱ እንዴ ሐበረ፣ ለዝያረት እትሊ ጋር እሊ ሐዞት ክምሰል ተሀለ እግላ ሸርሐ። አሰይድ ግርማይ እንዴ አትላ፣ ዲብ ረሓይታ ለሀለ እደ ሐዳራት ቀዳም፣ ዲበ ባካት ለሀለ አሳር ወናይ ስያሰት ወጆግራፍየት አህምየት ለቡ ራስ ዱሜራ ጋብአት ለህሌት ዝያረት፣ ዲብ ጀዛይር ወግንራሪብ በሐርመ ክምሰል ተአተላሌ አትአመረ። ሱልጣን ረሓይታ ዐብደልቃድር ዳውድ እብ ጀሀቱ፣ ዲብ አካናት ታሪክ ምና ለትገብእ ዝያረት ለልትረከብ አምር ቀሊል ሰበት ኢኮን፣ ክእነ ለመስል በራምጅ እግል ልትነዘም ወሸባብ ዲብ ሕፍዘት አሳር ዶሮም እግል ለዓቡ ምክሮ ሀበ። ምሽተርከት እብ ጀሀቶም ለዝያረት ለዐለ እግሎም አምር ወፈሀም እግል ረዘቆት ክምሰል ሰዴቶም እንዴ ሐበረው፣ ክእነ ለመስል ዝያራት ዲብ ድዋራት ብዕድመ እግል ልተላሌ ፋነው። እት ምዴርየት ፎሮ በርናምጅ መትከምካም ደገጊት ለተትናይት ፍገሪት ትትረከብ ምኑ ሰበት ህሌት ዝያድ እግል ልትከደም እቱ፣ ምዲር ምዴርየት ፎሮ አሰይድ ዑስማን ዐረፋት ላካ። ተፋሲል እሊ ከበር ምን ሙሳ መሐመድ አድም ወድ መንደር ልተላለኩም። አሰይድ ዑስማን ዐረፋ፣ ምስል ስካን ዑመር ቃብሬ እዳረት ደዋይሕ መልካ እተ ለወደዩ ህድግ፣ ብዝሐ ስካን ዑመር ቃብሬ ምን ሰነት 2018 እስክ ሰነት 2023 እብ 6 ምእታይት ክምሰል ወሰካ ዲብ ሸሬሕ፣ ብንየት አሳስየት ከደማት እጅትማዕየት እግል ልትሻፈግ፣ ፍንጡር ለሀለ ቀወሺ ዲብ ምግበይት አካን እግል ልትከምከም ትፋና። መሽተርከት ለህድግ እተ ለሀበው ረአይ፣ እንቡት ለሀለ በርናምጃት መትከምካም እበ ለትደቀበት ደረጀት እግል ልተላሌ፣ መድረሰት አወላይት ደረጀት ዑመር ቃብሬ ዲብ ምግባይት ደረጀት እግል ትትዐዴ፣ መሽሮዕ ማይ ሲቶ እግል ልትበኔ፣ መርከዝ ዓፍየት እግል ልትሸቄ፣ ዲብ መርከዝ ዓፍየት እምሌ አምቡላንስ እግል ትትየመም፣ ወዲብ ከጥ ፎሮ እምሌ እንቡት ለሀላ ከደማት መዋሰላት ሐራትየ እግል ልተላሌ ትወሰው። እሊ ክእነ እንዴ ሀለ፣ ምዲር ምዴርየት ፎሮ አሰይድ ዑስማን ዐረፋ፣ ዲብ እዳረት ደዋዬሕ ሐዲስ ልሰርገል ለሀላ በርናምጅ ዐማር ረአ። ለዝያረት ከዛን ፎሮ ክምሰሌሁመ፣ ዲብ ቃርወ ጌላዕ ልሰርገል ለሀላ እብ ማሽነሪ ለሰደ ካድም ዐግም ለትሸምል ዐለት። አንፋር ልጅነት ዐማር እተ ለሀበወ ሐብሬ፣ እግል ዝያደት ፍገሪት ሽቅል፣ ሕኩመት ሰዳይት ማሽነሪ እግል ቲደ እግሎም አትፋቀደው። አሰይድ ዑስማን ዐረፋ እብ ተውሳክ፣ ሸዐብ እንዴ ትመቃርሐ ነስኡ ለሀለ መባደራት እት ለሐምድ፣ እብ ክል ደዋይሑ እግል ልተላሌ አትፋቀደ። ሐምደካ ሙሰ መንደር። እት ምዴርየት ገልዐሎ ዲበ ሐልፈው አወራሐት ጁላይ ወአጎስት ለዐለት ሐፋነት ድቅብት ዲብ ሔዋናት እብ ዓመት ወእብ ፍንቱይ ህዬ ዲብ አውከደን መደረት ሞት ሰበበት። መስኡል በዐል ስልጠት ዕጨይ ወሔዋናት ከደን ዲበ ምዴርየት አሰይድ መሐመድ አሕመድ እግል ኤሪና እተ ለሀበየ ሐብሬ፣ ዲብ እላ ሰነት ለትረአ መትባዳል ሐፋነት ጀው፣ አግደ ህዬ ሐፋነት ሰበብ ሞት ሔዋናት ክምሰል ገብአት አፍሀማ። ዲብ እዳረት ደዋይሕ ዐዳይቶ፣ ማርሰ ፋጥማ፣ ድሉሕ፣ ዝያድ 100 ረአስ ምን አራባት ወአርበዕ ሰገን እብ ሐፋነት ክምሰል ሞተያ፣ ወብዕዳት 45 አራብ ህዬ እብ ለኢተአመረ አስባብ ማይታት ክምሰል ጸንሐያ አሰይድ መሐመድ እብ ተውሳክ አፍሀማ። ዲብ ምዴርየት ፎሮ እዳረት ደዋይሕ ገደም ወወንገቦ ዲበ ሐልፋ ወርሕ ኦጎስት እብ ሰበብ ሐፋነት ትርድት ሐድ 30 አራብ ክምሰል ሞተያ ወበዐል ሰልጠት ዕጨይ ወሔዋናት ከደን ክምሰል ሐበራ ላልትዘከር ቱ። እት ምዴርየት መንደፈራ ሕርያን መመቅረሐይት ልጅነት ሸባብ ሸቃለ አጅህዘት ሕኩመት ዲብ ዮም 3 ኦክቶበር ገብአ። እት መሕበር ወጠን ሸባብ ወደረሰ ኤረትርያ መስኡል መታብዐት ወመትነዛም ሻብ ሙሰ ዐብደለ እተ ሀበየ ሐብሬ፣ ሻብ ሸቃላይ እበ ቡተ መቅደረት ወሒለት መትሐሳር ዛይድ ላልትሀየቡ ወጠንያይ ርዝቅ ክምሰልቱ ዲብ ሸሬሕ፣ መሕበር እትሊ ጋር እሊ እብ መትሰባል ክምሰል ከድም ወድሐ። መስኡል ፈሬዕ መሕበር ወጠን ሸባብ ወደረሰ አቅሊም ግብለት ሻብ ግርማይ ገብሩ እብ እንክሩ፣ ዲብ ሽቅሎም መፍርየት፣ ዲብ አክላቅያቶም ርቡያም፣ እብ ታሪኮም፣ ዓዳቶም ህውየቶም ህዬ ሕቡናም ወዲብ ድራሰቶም ፈዳብያም ደረሰ እግል አፍረዮት እተ ለገብእ ካድም መሕበር ጸገም ትሩድ ለገደ ክምሰል ሀላ ሐበረ። ሙዲር ምዴርየት መንደፈረ አሰይድ ሕዝቅያስ ውህበት እብ ጀሀቱ፣ መሕበር ወጠን ሸባብ ወደረሰ ኤረትርያ እት ሸባብ ለወድየ ፊራሮ ዲብ ለሐምድ፣ ሕሪት ለህሌት 11 አንፋር ለበ ልጅነት ዶር ዐቢ እግል ተአግዴ ወእግል ዓኢላት ሹሀዳ ለትወድየ ሰዳይት እግል ተአተላሌ አትፋቀደ። እተ መናሰበት እብ ሸባብ ሸቃላ ለትፋገረት 22,000 ናቅፋ ለቂመተ ሰላዲ ዲብ ዓኢላት ሹሀዳ ትካፈለት። ሓይሳም ወሓይሳት ሐቆ እለ መዐደይት ህዬ እብ አክባር ካርጅ እግል አቅብለኩም ቱ። እብ ድግማን አርሕብ ብኩም። አክባር ካርጅ፣ ፈረንሳ ወአርሜንያ። ፈረንሳ ወአርሜንያ ዲብ መጃል ድፋዕ እግል ልትሳደያ አተፈቀያ። እትሊ እትፋቅ ለአትባጽሐ ወዚረት ካርጅየት ፈረንሳ ካትሪን ኮሎኖ ዲብ ዮም 3 ኦክቶበር ዲብ መዲነት ያሪቫን ምስል ሰብ ሰልጠት አርሜንያ እተ ወዴት ተህድግ ቱ። እብ አሳስለ እትፋቅ፣ ፈረንሳ መቅደረት ዐስከርየት አርሜንያ እግል ተአደቅብ ለትናፈዐ ሰዳይት ዐስከርየት ክምሰል ተህይበ አትአመረት። ምናተ፣ ተፋሲል ናይለ ሰዳይት ዐስከርየት አስክ እለ ሕቡር ይሀላ። ለእትፋቅ ዲብ ፍንጌ አርሜንያ ወአዘርቤጃን ለሀለ ክላፍ ሕቡሉክ ዲበ ለሀለ ዲቡ ወክድ ምን ትፈረመ፣ ለቴለል ዝያድ እግል ልትመክረህ ክምሰል ቀድር መሐልሊን ፈርሀቶም ሸርሖ ህለው። መሳልሕከ እግል ተአድምን ለትገብእ ሰዳይት ዐስከርየት ዲብ ለትፈናተ ድወል አስባብ መሻክል አምን ትገብእ ክምሰል ህሌት ወጸንሐት ለልትዘከር ቱ። ሕኩመት ትርክያ ምስል ስሉሓም ሕዝብ ሸቃለ ኩርድስታን እተ ሐልፈ አምዔላት ቅሩብ ዲብ መዲነት አንካራ ለወደዉ ህጁም እርሃብ እበ ለልትጻበጥ ሐድ 150 ሸክ ለወዴት ዲቦም አንፋር ክምሰል አስረት አትአመረት። ለአንፋር እተ መዋዲት እርሃብ እዴ እግል ተህሌ እግሎም ክምሰል ቀድር ሕኩመት ቱርክያ ወግም ሃይበት ህሌት። ለዐመልየት አሰሮት አስክ እለ ተአተላሌ ክምሰል ህሌትመ ለሐበረው ሰብ ሰልጠት አምን ቱርክያ፣ ለሸክ ጋብእ እቶም ሀላ አንፋር ለጀሪመት ሰብተት ዲቦም ምን ገብእ፣ ጀዘ ክቡድ እግል ልትቀረር እቶም ክምሰልቱ አትአመረት። እሊ ክእነ ዲብ ሀላ፣ ሕኩመት ቱርክያ ዲብ ቅብለት ዒራቅ እተ ለሀላ አህዳፍ ሕዝብ ሸቃለ ኩርድስታን ለአንበተቱ ህጁማት ተአተላልዩ ክምሰል ህሌት አትአመረት። ኢራን ዲብ ጠወሮት ጣኢራት መሰየር ለተርእየ ለህሌት ሄራር ለሸርሕ መትላማት ዐስከርየት ዲብ ድዋራት ከሊጅ ፋርስ ወደ ክምሰል ህሌት ተአመረ። እትሊ እግል ሳምን ክምሰል ለአተላሌ ለትሸርሐ መትላማድ እብ መቅደረት ከርስ ኢራን ለጠወረ አምኣት ዘበናይ ናይ ዐይን ወሸፍ ጣኢራት መሰየር ሻርክ ዲቡ ክምሰል ሀላ ልትሸረሕ ሀላ። ለመትላማድ መቅደረት ቅወት ጀው ኢራን እግል አመሮት ተረት ዛይደት ክምሰል በ፣ ሐረስ ሰውሪ ኢራን እት እሙር ህላ። ኢራን እብ መጆብላ ዲብ ትሉሉይ ልትቀረር እታ ለሀላ መነዕ አሜሪካ፣ መቅደረት ዐስከርየታ እግል ተአደቅብ ሄራር ሰኒ ተአሬ ክምሰል ህሌት ልትዘከር። ሓይሳም ወሓይሳት ናይ እለ ሰዓት አክባር እግል አትምም፣ አርእስ አክባር እብ ድግማን። ሓክም አቅሊም ዐንሰበ ዲብ ምዴርያት ሐልሐል ወአስማጥ ዝያረት ሽቅል ወዳ። እድንያይት አምዕል ሰብ ዕምር ጥዉል ዲብ መዲነት ግንዳዕ ትዘከረት። ቅስም ስያሐት ግብለት በሐር ቀያሕ እግል ሸቃለ ዲብ አካናት ታሪክ ዝያረት ነዘማ። ፈረንሳ እግል አርሜንያ ዲብ መጃል ድፋዕ ክምሰል ትሰዴ አትአመረት። ቱርክያ ምስል ሕዝብ ሸቃለ ኩርድስታን ለአተህመቶም አንፋር ተአስር። ኢራን መቅደረት ዐስከርየተ ዲብ ጥያራት ዐይን ዐስከርየት ተርኤ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉል ለዐለ አክባር እትላ ተምም። ምሴት ኬር ወበርከት ምስል ለተሌ።